ເໝີສູງເຖິງພີ່ນ້ອງຜູ້ປັນແຮງເຮົາເຂົາ ທີ່ໃນຊ່ອງສີ່ເລີນມ່ວນເຮົາຂ້າຕັ້ງເສັງຢູ່ຂ້າອໍ. ມື້ນີ້ຕົກຍາມແມ່ນໃນວັນທີ 2 ເດືອນທັນວາ ປີ 2026. ໃນຕອນການຂ່າວງາວງາວລາຍຕົວເມືອງເຮົາຂ້າວັນມື້ນີ້ແຕ່ກໍຂ້າດຽວຕັ້ງຂ່າວງາວງາວລາຍການສຶກການເມືອງທີ່ໃນເມືອງໃຕ້ ແລະ ຕັ້ງທີ່ໃນເມືອງໂຮມຕຸມຫຼາຍໆຫົວຂໍ້ຂ່າວເສ ທີ່ມາສືບດ່ວນໃນປັນພີ່ນ້ອງເຮົາເຂົາທຳຍິນຈ້ອມກັນກວ່າຂ້າອໍ. ອັນຕັ້ງສຸດເຮົາກໍອັນກັນກວ່າທຳຍິນດ້ວຍຂ່າວງາວງາວລາຍລ່ອງໝາກແຕກເປິງເປັນໝາກແຕກທີ່ໃຈແວງນ້ຳຄຳ ຕັ້ງຫົວຂໍ້ຂ່າວຊື່ວ່າ ທັບສຶກລອຍ TNLA ປືນເຜົາເສັ້ນໝາຍຄົນຮູ້ຕາຍບາດເຈັບຍ້ອນໂຮງຂັງຍາມແຕກ. ກ່ຽວກັບເລື່ອງໂຮງຂັງຍາມແຕກ ພວກເຮົາແຮງກວ່າທີ່ວານກອງທັບໃຈແວງນ້ຳຄຳ ໃຈດອນໝູ່ແຈເມືອງໃຕ້ປະທອງ ເມື່ອວັນທີ 31 ເດືອນທັນວາ ປີ 2026 ນີ້ເສ ຢູ່ທີ່ທັບສຶກປົດປ່ອຍເຊື້ອຊາດຕະອັງ PSLF TNLA ປືນເຜົາວ່າມີຄົນຮູ້ຕາຍ 43 ກໍ ບາດເຈັບປາກປາຍ 12 ກໍໃນຍາວ. ໃນລິກປືນເຜົາອັນອອກມາເມື່ອວັນທີ 1 ເດືອນທັນວາ ປີ 2026 ຍາມກາງຄ່ຳ 8 ໂມງວ່າ ຈ້ອມໜັງເສັ້ນໝາຍອັນໄດ້ຮູ້ໄວ້ຫັ້ນຕໍ່ເຖິງກາງຄ່ຳ 7 ໂມງ ມີຄົນຕາຍ 43 ກໍ ເປັນຊາຍ 23 ກໍ ຍິງ 13 ກໍ ແລະ ລູກອ່ອນເຈັດກໍ. ໃນນັ້ນ 36 ກໍຮູ້ຕາຍທັງທີ່ແທງ ເຈັດກໍຮູ້ຕາຍທີ່ໂຮງຢາວ່າໃນ. ຄົນບາດເຈັບຊ້ຳມີ 112 ກໍ ເປັນຊາຍ 42 ຍິງ 45 ລູກອ່ອນ 25 ກໍ ອັນບາດເຈັບຮ້າຍແຮງມີ 37 ກໍ. ເສັ້ນໝາຍເຈົ້ານີ້ເປັນອັນມາເຖິງທີ່ໂຮງຢາຄົນເມືອງແວງນ້ຳຄຳກ້ອຍ. ຄົນເປັນເຈົ້ານີ້ອຳໂດເສັງກາຍົດຢາ ຢາຢາ ແລະ ໝໍຢາກໍກຸມທວນໄປອຳກາ ຕາຄົນເມືອງເຈົ້າທົບເຮກໍຢູ່ທີ່ທັບສຶກລອຍ ຄ້ຳແຖມປັນຕັ້ງກິນຕັ້ງຢຳ ແລະ ຄົວລ້ຽງຢູ່ ໄດ້ຮ່ວມມືກັນຕັ້ງຊຸມປະຮິຕາເຂົາຜູ້ມີນ້ຳໃຈເຈດຕະນາເຂົາເສ ຊ່ອຍແຖມປັນຢູ່ໃນຍາວ. ຢູ່ທີ່ໝູ່ຈຸ້ມຂອງສີນາລິນຕະອັງ ຕະອັງແລນຂອງສີເຂົາແຕ່ ປືນເຜົາວ່າຍ້ອນໂຮງຂັງຍາມແຕກເສ ມີຄົນຮູ້ຕາຍ 55 ກໍ ບາດເຈັບ 70 ປາຍ ເຮືອນເຢຮູ້ກອຍຕັ້ງນຳ. ຕຶກຊວນໃຫ້ຜູ້ອ່ອນໂຫທັບສຶກລອຍເຂົາ ຈອບທຳທັດ ທອງລອງເປິງເປັນເຕ້ເສ ເອົາຕັ້ງຜິດປັນຕາມຖືຜູ້ກ່ຽວຂ້ອງຈ້ອມລອງໃນໃນຍາວ. ຜູ້ເຂົ້າຈຸ້ມປະຮິຕານ້ຳຄຳລາດທີ່ສື່ຂ່າວ DVB ແຕ່ວ່າ ການເກັບຄົນຮູ້ຕາຍບາດເຈັບໃນຕຶກໄດ້ເຮັດຢູ່ຕໍ່ເຖິງວັນທີ 1 ໃນ ມີຈຸ້ມປະຮິຕາໝອກສີ່ຫ້າຈຸ້ມຊ່ອຍກັນເກັບເສ ຕຶກໝັ້ງລອງຊ່ອຍແຖມກ້ວຍໄລ່ໄປຈ້າງໂຮມກັນແນ່ເສັ້ນໝາຍແຕ່ໆ. ຄົນເສຍຫາຍຫຼາຍໄວ້ເສຫາໂຕໄປຫັນກໍມີ ເນີແກ່ກາງອັນຮູ້ອັນກອຍກໍຫັນກ້ອນເນີໂພ້ງເສນເປັນຜິດເປັນຜອຍ ອຳຮູ້ວ່າເປັນໃຜ. ທີ່ອັນແຕກໂພ້ງເປັນໄຟອ່ອນຕັ້ງສຸດນັ້ນເປັນລຸກຫຼົງກວ່າຕັ້ງເລິກມີໝອກສີ່ຫ້າສອກ. ຄົນອັນຢູ່ໄວ້ຈ້ອມເຈີນັ້ນແຕ່ເອົາໄຟໄໝ້ເປັນຂີ້ເຕົາໝົດ. ເຮືອນເຢອັນຮູ້ກອຍມີໝອກ 200 ຫຼັງ. ວັດກ້ຽງໝູນເຈົ້າວານກອງທັບກໍກອຍ ເຮືອນເຢໃນປອກມັນຄຳກໍຮູ້ກອຍກວ່າພອງໃນຍາວ. ວານກອງທັບມີໄຜ່ເຈົ້າຫ້ອງວັນອອກແວງນ້ຳຄຳ ຈັບກັນຕັ້ງປອກມັນຄຳ ເປັນວານຫຼົງຫຼັງເຮືອນມີ 200 ປາຍ ມີເຈົ້າເຄືລອຍຂາງແລະໄຕ້ຢູ່ເຊົາໄວ້. ກ່ຽວເລື່ອງໂຮງຂັງຍາມແຕກໄດ້ເສ ໄຜ່ສຶກລອຍລາດວ່າເປັນຍາມອັນຊິມຂັງໄວ້ຕາເຕເຈີຕື້ໃນການຂຸດຫີນແຮ່ກ້ວຍໃນເສຕາ. ຄົນພື້ນທີ່ກຳພອງແຕ່ວ່າທີ່ເຂົາຊັດຍາມຕາເຮັດໝາກປ້ອມ ເຈົ້າໃນການຕຶກສຶກ ເຈົ້າໃນລອງສັງເສກໍຢາອຳຖືກລີມາຕັ້ງໂກຕອງໂຮງຂັງໃນວານແລະຮິມຮອມວານ. ເມື່ອໄດ້ເປັນກວ່າເຊິ່ງໃນ ຄົນເມືອງຮູ້ຕາຍບາດເຈັບ ຫ້າມເຮືອນເຢທີ່ຢູ່ ຫ້າມການງານ ຝັນປາຍຕຸ້ມເຕີປາຍໃຈແຮງ ຕາເຕປົກປ້ອງກໍ່ສ້າງຄືນເຮືອນໜຶ່ງຫຼັງກ້ວຍກໍອຳງ່າຍໆ. ສຶກລອຍເຂົາຊ້ຳເຕເອົາປຸນພອນແຕນສາຍຫຍໍ້ປັນຄືນເຊິ່ງຫືອຳຮູ້ໃນຍາວ. ສືບເສໃນຊ້ຳເຮົາຂ້າອ່ອນກັນກວ່າຖອມຍິນດ້ວຍແທ່ງຂ່າວງາວອັນມີຫົວຂໍ້ຊື່ວ່າ ໄປຢ່າງເຂົ້າຕັ້ງທຳມະແກດແຂແມ່ນ້ຳສີ່ເສັ້ນ. ຍ້ອນຕາເຕແກດແຂເຮກາງແມ່ນ້ຳສີ່ເສັ້ນ ເຈີເປັນນ້ຳກົກ, ນ້ຳຫົກ, ນ້ຳແມ່ສາຍ ແລະ ນ້ຳແມ່ຂອງເຈີນັ້ນ ໃຫ້ປໍຫຼອດກາງສານທາດອັນໂຫຍຫັງເປັນງ່ວນເປັນກ້ອງນັ້ນເສແລສັງ. ໜັງຫືຫຼວງປອງຈຶ່ງໄທ ປໍເຕໄລ່ໄວ້ນ້ຳໜັກໃສ່ໃຈ ຂໍ້ແກ້ລິດບັນຫາປະສະນາລອງນ້ຳໂຫຍຫັງແລສັງ. ສັງຂາ ແລະ ຄົນເມືອງໂຮມກັນເສ ເຕໄປຢ່າງເຂົ້າຕັ້ງທຳມະໃນຍາວ. ລອງໄປຢ່າງເຂົ້າຕັ້ງທຳມະໃນ ລຸກເອົາທີ່ໂຂແມ່ນ້ຳກົກອັນມີທີ່ເອີງຕາຕອນເຊດອນກຽງໃໝ່ເສ ໄປຕີນກວ່າຕໍ່ປໍຮອດເຖິງສວນໝອກຄົນເມືອງແມ່ຟ້າຫຼົງ ໃຈຕອນກຽງໄຮ ເຂົ້າຕັ້ງຍາວໄກຕາ 68.91 ກິໂລມີເຕີ ເຕຫຶງໝອກ 6 ວັນປາຍ 5 ຄືນໃນຍາວ. ປາງປຶດເຂົ້າຕັ້ງເຮັດສ້າງກວ່າ ທີ່ເນີໂຄຕາຕອນ ເມື່ອວັນທີ 31 ເດືອນທັນວາ ປີ 2026 ຍາມກາງໃນ ມີເຈົ້າຄູຫຼວງມະຫາພິນິຄົມໂນ ໂຕແທນສັງຄະໃຈຕອນກຽງໃໝ່ ຄົນຕື່ນໃຈຕີເທດ ແຕນພອງເໜືອເກົ່າ ແສງລະວີ ສຸລິຍາການ ແກມໂຮເປົາມູລະນິທິ ໂຮມໂພທິ ແລະ ຜູ້ກອນໃຈເວັງແມ່ໄອ ນິສີ ລໍປະກອນ ແສງສຸວັນນຳ ຝ່າຍພອງງາມ ແລະ ຝ່າຍຊິມແປງສິ່ງແວດລ້ອມເຂົາມາປຶດປາງປັນແຮງຜູ້ເຈີທີ່ອອກເຂົ້າຕັ້ງເຂົາຢູ່ເຍົາ. ຕັ້ງແຕ່ປີປາຍປົນມາໃນ ມີກົມປະນີແຂກເຂົາມາຂຸດແຮ່ຂຸດຄຳທີ່ເມືອງສາດ ໃນໜ້າດິນຕັບຊຶກວ່າເມືອງໃຕ້ປອດອອກຄົງ ສານທາດອັນເຂົາເຈົ້າຕື້ໃນການຂຸດແຮ່ຂຸດຄຳຊ້ຳ ຊຶມເຂົ້າໃນດິນ ຊຶມເຂົ້າໃນນ້ຳກົກ ແລະ ເຮັດໃຫ້ຫວ້ຍຫ້າງ ນ້ຳກົກຊ້ຳໂຫມັນລຸກທີ່ເມືອງສາດ ເມືອງໃຕ້ເສ ໄຫຼເຂົ້າລ້ອມຮອບຈອມແດນດິນເຂົ້າຕັ້ງຍາວໄກເຖິງນ້ຳຂອງ ກອບໃນຈັ່ງມີລ່ອງຕຸກຍ້ອນໃຫ້ແກ່ລິດປັນປຽສະນະລ່ອງຢູ່ເຊົາກິນສ້າງຄົນເມືອງໃນເຍົາ. ເອົາຄ່າ ສືບເສໃນຊ້ຳເຮົາຄ່າອ່ອນກັນກວ່າຖ່ອມຍິນດ້ວຍແທ່ງຂ່າວເງົາອັນມີຫົວຂໍ້ຊື່ວ່າ ຊຶກມານຕີຫຍອບຄົນເຮັດການຈາພຽນໃນເວັງໝູ່ແຈ. ເມື່ອວັນທີ 28 ເດືອນທັນວາ ປີ 2026 ເດືອນທີ່ພົ້ນມາ ຍາມຕຳຄ່ຳ ປລິກຕັ້ງຊຶກມານໂຮມກັນກວ່າຕີຫຍອບເອົາຄົນເມືອງນອກ ແລະ ຄົນໃນເມືອງມານ ເຈີເຮັດການຈາພຽນຢູ່ໃນປອກຈອນເຈາະເວັງໝູ່ແຈຕາ 28 ກໍໃນເຍົາ. ພ້ອງເຈົ້າໜ້າທີ່ປລິກເຂົ້າກວ່າຕີຫຍອບນັ້ນ ຍຶດເອົາແລະປະເຄື່ອງໃຊ້ຕື້ໃນການຢອກຫຼຽນເງິນ ເງິນທາງອອນລາຍ ຈາພຽນ ໂຟນກູແຊນໆ 96 ລູກ, ຄອມ All in One ຄອມພິວເຕີ 35 ລູກ, ແລັບທັອບໜຶ່ງລູກ, Power Station ອັນເລັກໜຶ່ງລູກ, ອັນໃຫຍ່ໜຶ່ງລູກ, ເຄື່ອງ Wi-Fi ສາມລູກ, ລົດເຄື່ອງໝາກຖ່ານຫ້າລຳໃນເຍົາ. ຄົນເຈີຍາຕີຫຍອບນັ້ນເປັນຄົນຊາວເຄືອແຂກ ຄົນຊາຍສີ່ກໍ ນາງຍິງໜຶ່ງກໍ, ຄົນຢິບໝາຍຝັງເມືອງມານ ນາງຍິງ 20 ກໍ ຄົນຊາຍສາມກໍ, ໂຮມທັງໝົດ ນາງຍິງ 21 ແລະ ຄົນຊາຍເຈັດກໍໃນເຍົາ. ວາຍຫຼັງປາງຕຶກແຜນການຢັນຊຶກ 1027 ເຍົາເສ ຫຼົງປອງຈຶ່ງແຂກຢູ່ແກ່ກາງ ຊ່ອຍແຖມເຮັດຂຽວ ຊ່ອຍອຸບໂອ້ປັນໃຫ້ຊຶກມານໄດ້ເຂົ້າກຸມກຳຄືນ ໃນເວັງລາຊຽວ ໜອງຂຽວ ສີປໍ ຈອກແມເສ ຈັດປາງເລືອກຕັ້ງໃຫ້ປໍເຍົາໂຕຫຼີງາມເຍົາ. ຊຶກມານຍຶດເມືອງ ແລະ ຈຸ້ມປລິກອັນຢູ່ໃຕ້ອານາຫຼົງປອງຈຶ່ງອັນມິນອອງຫຼາຍຍຶດເມືອງນັ້ນກໍ ແຜນຈອມຕີຫຍອບເອົາຈາພຽນສົ່ງປັນໃນມືຫຼົງປອງຈຶ່ງແຂກ ເປີຕາເອົາໜ້າເອົາຕາມາ ອຳຖາດຫັ້ນຕໍ່ເຖິງຍາມຫຼຽວໃນເຍົາ. ເອົາຄ່າ ເລື່ອງສຸດທ້າຍກໍຍ້ອນຍິນຊົມຂອບໃຈໃຫຍ່ນຳເຖິງພີ່ນ້ອງຜູ້ປັນແຮງເຮົາເຂົາຕັ້ງເສັງຢູ່ຄ່າ. ເລື່ອງສຸດທ້າຍກໍໜັງຫືພີ່ນ້ອງເຮົາເຂົາຕຽມລຸດຫ້ຳຂ່າວເງົາເງົາລາຍໂຕເມືອງເຮົາຄ່າ ທີ່ໃນຄລິບວິດີໂອໂຫນັ້ນນັ້ນ. ສຳວ່າພີ່ນ້ອງເຮົາເຂົາໄປໄດ້ຕິດຕາມໄວ້ປັນຊ່ອງສີເຫຼືອນມ່ວນເຮົາຄ່າໃນກໍແຄ່ນຕໍ່ໃຈໄລ ໃຈແຊ ໃຈຕິກ Subscribe ຕິດຕາມໄວ້ປັນເສກຳຄ່າ. ເໝີສູງຕັ້ງເສັງຄ່າ.